न्यूज़ 18 के व्यूअर को जुले और नमस्कार। इस वक्त हम शिंकुला टनल के पास से बोल रहे हैं। लगभग यहाँ से 4 किलोमीटर की दूरी पर शिंकुला टॉप है। तो ये हिमाचल साइड से हम लोग बोल रहे हैं, ये हिमाचल साइड से, लेकिन ये लद्दाख का जो करगिल, जो ज़ांस्कर डिस्ट्रिक्ट में आता है। तो यहाँ से जो शिंकुला टनल यहाँ से निकलेगा, आप देख सकते हो मेरे पीछे जहाँ मशीनरी लगा हुआ है, तो यहाँ पर शिंकुला टनल निकलेगा। खासकर इन्हों से पूछेंगे, यहाँ पर ज़ांस्कर के निवासी मौजूद है। सर, ये हम लोग हिमाचल साइड से है, आपने बताया कि ये ज़ांस्कर रीजन में आता है, तो ये शिंकुला टनल के बारे में बताइए। न्यूज़ 18 के व्यूअर और रिपोर्टर को यहाँ पे ग्राउंड ज़ीरो पे रिपोर्टिंग के आने के लिए हमारे ज़ांस्कर की ओर से आप सभी का बहुत बहुत धन्यवाद। सर, ये आता है जगह हिमाचल साइड से है, पर ज़ांस्कर के अंदर आता है सर। यहाँ का एलओसी है दरचा सुमदो ब्रिज, जहाँ पे ज़ांस्कर सुमदो ब्रिज है, वहाँ से ज़ांस्कर सुमदो ब्रिज हमने बनाया है। अब ये साउथ पोर्टल है आपका, ये सुरंग बनेगा 4.5 किलोमीटर और उस साइड में निकलेगा सर। 4.5 किलोमीटर देखने में ये ज़रूर छोटा है, पर इसका काम बहुत बड़ा है सर। इससे हमारा 90% जो प्रॉब्लम है वो ख़त्म हो जाता है, क्योंकि टॉप में ग्लेशियर होता है, बर्फ़ होता है, उनकी वजह से बहुत सारे दिक्कतों का लोगों का सामना करना पड़ता है, वो चीज़ें अब ख़त्म हो जाएगा सर। और ये है एरिया आता है अब लद्दाख के अंदर सर, यूटी लद्दाख के अंदर आएगा। जी। ये है सर। बहुत बहुत शुक्रिया। तो हम और लोगों से भी पूछने की कोशिश करेंगे, जब शिंकुला टॉप से उस तरफ जो वर्चुअली जिस दिन जो करगिल विजय प्राइम मिनिस्टर ने फर्स्ट ब्लास्टिंग करके इसका टनल का जो ड्रिलिंग का उद्घाटन किया, तो हम कुछ लोगों से बात करके वहाँ भी हम आप लोगों को लेके चलते हैं। तो ये टनल कितना महत्वपूर्ण है, ये इन्होंने जिस तरह से बताया, ज़ांस्कर निवासियों और हिमाचल निवासियों के लिए तो है ही, साथ ही साथ जो देश की सुरक्षा के लिए से भी ये बहुत इंपॉर्टेंट रहने वाला है। तो इस वक्त हम शिंकुला जो पास है उसके टॉप से बोल रहे हैं, ये लगभग 16,580 फीट की ऊंचाई पर है। तो यहाँ पर जो ये जब टनल बन जाएगा तो इसके ये क्रॉस करना नहीं पड़ेगा, जो आगे निकलेगा। तो हम यहाँ जो आप लोगों ने सुना होगा मेमे छंजोर नाम का बहुत ही पॉपुलर जो ज़ांस्कर के निवासी हैं, जिनको पद्मश्री अवार्ड से भी नवाजा गया, क्योंकि उन्होंने जो शिंकुला जो रोड है उस पे बहुत काम किया, ताकि उसके बाद प्रोजेक्ट योजक के अंदर जो आते हैं, उन्होंने इस काम को बहुत स्पीड से काम किया। तो कुछ लोगों से हम यहाँ पूछेंगे। ཡ་ལེ། ཉེ་རང་ཡ་ལེ། ངའི་མིང་ལ་བསྟན་འཛིན་རྡོ་རྗེ་ལེ། ཀ་ས། མེ་མེ་ཆོས་འབྱོར་ང་ཏང་ཚང་མ་ཐུགས་རྒྱུས་ཟེར་རུང་མེ་མེ་ཆོས་འབྱོར་ཡང་ང་ཏང་ལས་འགུལ་ཞིག་ཧྲུལ་པ་དེ་ཀ་ན་ང་ཏང་དེ་ནས་ཨི་ལས་ཅོ་ཅེས་པ་མ་ཤང་ཧྲན་ཏེ་བཞུགས་ས་ལ། མ་མེ་མེ་ལེ་ཡོག་དན་མ་རྒྱ་ལེ་ཀྱག་ལ། མེ་མེ་ལེ་ཅོ་ཅེས་ཟེར་ནི་དེ་ཡོ་ཅག་གི་ན་རྒྱ་ལ་ལས་ཅོ་ཟེར། མེ་མེ་ལེ་ཁྱོང་ཁན་རོཌ་པོ་ད་ས་ཡིན་ན་གཞུང་ནི་ཡིན་ལེ་དུ་ལེ། ཨི་གཞུང་པོ་ཨི་རོཌ་ཅིག་དུ་ལེ། ཨོ་ལེ་ལེ། ཨི་གཞུང་པོ་མེ་མེ་ཆོས་འབྱོར་ལམ་ནོ་ལེ་ཡིན། ད་ས་ཨི་ཀ་ནི་ཀ། དེ་ནི་ཨ་ད་ས་ཡོ་ཅག་གི་རོཌ་པོ་ཅོ་ཟེར་ནོ། མེ་མེ་མ་རྒྱ་ལ་ཀོན་ཊི་བིའུ་ཤན་ཡོད། ཀ་ས། དེ་ནས་སྐྱོད་པ་སང་ན་ད་ཨི་ང་ཏང་དག་ས་ཡོང་ཁན་ནི་མེན་རོཌ་པོ་སང་དེ་ནས་ཡོག་རིག་ན་མེ་མེ་ཅོས་འདུག། དེ་ནས་མེ་མེ་ཅོས་ཁན་བི་ཇ་སྟེ་དེ་ནས་པྲོ་ཇེཀ་ཡོ་ཅག་པོ་ལ་དེ་ནས་ཤང་བཞུགས་སེ་མགྱོགས་པ་ཅོས་སེ་ཡོང་ལ། ཀ་ས་ཉེ་རང་ཚང་ལ། ཀ་ས་ངའི་མིང་བསྟན་འཛིན་རྒྱལ་མཚན་ཀ་ས། ཡ་ལེ། དེ་ནས་ཨི་རོཌ་པོ་ད་ཤིང་ཀུ་ལ་ཊ་ནལ་དེ་ཞག་ང་ཏང་26ཇན་ཝ་རི་དེ་ནས་ང་ཏང་སོ་རི་26ཟེར་ང་ཏང་ཇུ་ལའི་ན་དེ་ནས་པྲའིམ་མི་ནིས་ཊར་ཝར་ཅུ་ལི་ཕརསྚ་བི་ལཱསི་ཊིང་བཏང་སེ་ཨུད་གྷ་ཊན་ཅོས་ཀོག་ཤིག་མ་ལེ། ཀ་ས་དེ་བོ་པེ་མ་ང་ཅག་ཚང་མ་ཐད་པོ་ག་མོ་རག་ལེ། ཅི་ཟེར་ན་ཁོང་ངི་མ་ནེ་ང་ཏང་པྲའིམ་མི་ནིས་ཊར་སྐུ་མདུན་ཁོ་རང་ཝར་ཅུ་ལི་ཨ་ན་སྐྱོད་ཡིན་ན་སྐྱོད་མ་ཐུབ་ད་ཡང་ཁོང་ཨ་ཟུག་ཅིག་པྲོབ་ལེམ་སོང་སྟེ་དེ་པེ་ཁོང་ངི་ཨ་ཟུག་མཉམ་པོ་ཡི་ཁ་མཛད་དེ་མ་ནེ་ང་ཅག་ཚང་མ་མ་ཐད་པོ་ག་མོ་རག། ཅི་ཟེར་ན་རོཌ་པོ་མ་རྒྱས་པ་མཉམ་པོ་གྲུབ་སྟེ་ཡོད་དེ་ཁོང་ངི་དེ་ཁ་ནིང་ཀ་ཁོང་ངི་ཊ་ནལ་སལ་མ་ནེ་ང་ཅག་ཚང་མ་ཐད་པོ་ག་མོ་རག་ལེ། དེ་བོ་པེ་མ་ནེ་ཚང་མ། ཐུགས་རྗེ་ཆེ། དེ་ནས་ད་ཨི་ཀ་ན་སྐྱོད་ང་ཏང་ཤིང་ཀུ་ལ་ཊོབ་ཨི་ཀ་ན་ང་ཏང་དར་ཆ་ཀི་ལོ་མི་ཊར་ཙམ་ཞིག་དང་ཡང་ཐུགས་རྒྱུས་ཅོ་འགྲོ་ཡང་ཨི་ཀ་ན་ང་ཏང་པ་དུ་མ་ཙམ་ཞིག་འགོར་ར་ནོག་ལེ། ཨིན་ན་ང་ཏང་ཊོབ་བི་ནས་དར་ཆ་ན་པ་དུ་མ་ཙམ་ཞིག་འགོར་ར་ནོག། ཀ་ས་ལེ། དེ་ནས་ཨི་ནི་དར་ཆ་ཁེ་ཏེ་ན་ཀི་ལོ་མི་ཊར་24ཙམ་ལག་བག་ཅིག་འདུག་ལེ། ཀ་ས་ལེ། ཨི་ཀ་ན་ལ། ཨོ་ལེ་ཀ་ས་ལེ། ཨ་ཆ། དེ་ནས་ཨི་ཀ་ནས་ཊའིམ་བོ་ཁེ་ཏེ་ན་མ་ནེ་ཨ་དྷ་གྷན་ཊ་རེ་ཙོགས་རེ་འགོར་འདུག་ཡ་ལེ། པ་དུ་མ་གྷན་ཊ་3ཙོགས་ཤིག་འགོར་ནོག་ཀ་ས་ལེ། ཨི་ཀ་ན་ལ། ཀ་ས་ཀ་ས་ལེ། ཨི་ཀ་ན་པ་དུ་མ་ངའི་ཁ་ལེ་ན་དེ་ནས་ཀི་ལོ་མི་ཊར་100ཐལ་ཐལ་ཡོད་ཅིག་འདུག་ག་ལ་ལེ། ཀི་ལོ་མི་ཊར་110ཡོད་ཀྱག། ཚང་མའི་སང་སྔོན་ལ་ད་ངས་གཞུང་སར་ཀར་ལ་མ་ནེ་མོ་དི་སར་ཀར་ལ་མ་ནེ་ཐུགས་རྗེ་ཆེ་ཞུ་ཅེས་ར་ང་ཅག་ཟངས་དཀར་པ་ཚང་མའི་ཚབ་ཞུས་ཏེ་ཀ་ས་ལེ། དེ་ནས་ཨི་ཡུ་ཊ་ནལ་བོ་བིང་ཅེས་པོ་ང་ཅག་དགུན་ལ་འགྲུལ་བ་རང་མེད་ན་ཨི་ཡུ་བེར་ཏེ་ལུས་ཅེས་སི་ཕུལ་ལུ་མིད་ང་ཅག་ཡོད་ཡ་ཀ་ས་ལེ། དེ་པེ་མ་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ར་ཀ་ས་ལེ། ये ཐུགས་རྗེ་ཆེ། तो ये थे कुछ निवासी, उनको बहुत फायदा रहेगा। जिस तरह से इनका कहना है कि अब हम जहाँ से जो उद्घाटन हुआ, वहाँ से आप लोगों को जाके दिखाने की कोशिश करेंगे और कुछ लोगों से बात भी करेंगे और जो प्रोजेक्ट योजक के सीईओ से भी हम बात करने की कोशिश करेंगे। ད་ཨི་ཤིང་ཀུ་ལ་ཊ་ནལ་དག་ས་ང་ཏང་ཨི་གྲའུན་ཌི་ཟི་རོ་ཀ་ནེ་ཞུན་ཅིག་ཏང་ནོག། ཨི་ཊ་ནལ་བོ་ང་ཏང་ཙམ་ཞིག་ཚད་ཅན་ཨིན་ནོག་ལེ། ཨི་ཊ་ནལ་བོ་ཁྱེར་དང་ཨི་ན་ཁ་དུག་ཁན་ནི་ལ་དྭགས་པ་དང་ཟངས་དཀར་པ་ཚང་མ་ད་ཁོ་ཕེ་ད་ཨིན་ན་ཨིན་ནོག་ལེ། ཅི་ཟེར་ན་ད་ཡུ་ཊུབ་ནང་ལ་ད་སྔུན་ལ་ས་ནི་སྔུན་ལ་ངེ་ཅི་ཁ་སིར་ཕྲེད་མ་ཡང་ཨིན་ན་ཟོ་ནས་མན་ཏ་མེད་པ་ལེ། ད་ཡོང་ཅེས་ནི་ད་སྔུན་ལེ་ཨ་ལུ་མ་ཊར་བཙོང་སེ་ཡུལ་ནང་ལ་གྲོང་པའི་ནེ་མ་ཀ་མའི་རྒྱལ་ལ་ཅོས་སོ་ལེ། 1-1.5 ལག་ཏེ་ཅོས་སོ། ཏེ་སེ་ཀུ་རི་ཊི་རི་ཟན་ན་ལེ་ང་ཏང་ཡུ་ཁྱེར་ཏེ་ནང་ད་ས་མན་ནོ་མན་ཁྱེར་ཤེ་བོ་ཌར་རུང་ལ་ང་ཏང་ས་མན་བོ་ཊའིམ་མི་ཁ་ལེབ་ཅེས་ཨིན་ནོག་ལེ། མ་ནེ་སྔུན་ལ་ལ་མང་པོ་ཡོད་ཅེས་བོ་ཅེས་ཏེ་ཡང་ཇ་ཁ་ཅིག་ལ་ཤེ་ལིང་ཡོ་ལིང་ཡོ་བམ་མི་ཅོས་ཏེ་མ་དཀགས་པོ་སོང་ཟེར་ནོག་ལེ། ཨིན་ན་ཟོ་ང་ཏང་ཏེ་ཙམ་ཅིག་གི་ས་མན་ཁྱལ་ཆེ་དཀགས་པོ་ཆ་རུ་ཏེ་ང་ཏང་ 99 ནི་ལ་དྭགས་ཅི་རུ་ཡོད་ལ་རེ་ན་ང་ཏང་ཚང་མས་གཟིགས་སེ་ཨིན་ནོག་ལེ། ད་ཡུ་ཅོས་ཏེ་ཟ་ན་ལེ་ལ་བ་མ་ནེ་ལུས་ཤེས་མ་ནོག་ལེ། ཀ་བོ་ཁྱེར་ཏེ་ན་ཨིན་ནི་བོ་ཌར་ལ་ང་ཏང་སི་པ་དུག་ས་ཚུགས་པ་ས་མན་གུན་ཊའིམ་མི་ཁ་ལེབ་ཅེས་ཨིན་ནོག་ལེ། མེན་ན་ང་ཏང་ས་མན་བོ་ཨ་ཀ་ཁྱལ་ཅེས་ཁོ་རང་བོ་མ་ནེ་ཁོ་རང་ཨེག་མ་ནེ་མ་ལ་ར་ཡི་ཙོགས་ཤིག་དུག། ཁོ་རང་ཡ་ལེ་གཞུང་ང་ན་བམ་ཡོང་སྟེ་ལ་མང་པོ་སོང་སྟེ་ཀ་ས་ལེ། ཀ་ས། ད་ང་ཏང་དར་ཆ་ན་སྤེ་ར་སལ་ན་དར་ཆ་ན་ང་ཏང་པ་དུམ་ཚུགས་པ་ཏེ་ནེ་ཀི་ལོ་མི་ཊར་ལག་བག་ཙམ་ཞིག་ཡོད་ཀྱག། ཏེ་ཙམ་ཞིག་འགོར་ར་ནོག་ལེ། དར་ཆ་ནེ་པ་དུམ་ཚུགས་པ་ལེ་ཨིན་ན་ཟོ་ཊའིམ་ཧི་སབ་ཅོ་ན་ལེ་ང་ཅ་ 3.5 གན་ཊེ་ན་ཡོང་ན་ལེ། ཀི་ལོ་མི་ཊར་བོ་ལེ་ཨེག་ཛེཀ་ཅིག་ང་པ་ཏ་མེད་ཡ་ལེ། ཀ་ས། ཙ་ཤེ་ཀ་ས། ཉེ་རང་ག་ཡུལ་ལེ་ཨིན་ནོག་ལེ། ང་ཨིན་ནི་ལུང་ནག་ནི་ཡལ་ཟེར་ས་ནེ་ཨིན་ལེ། ཡལ་ཟེར་ས་ནེ་ཀ་ས། ད་ཨི་ཀ་ན་དག་ས་ང་ཏང་ཨི་ཀ་ན་ཆ་ན་ཏེ་ནེ་ཚང་མ་སང་གའུང་ང་ཏང་ཟངས་དཀར་གའུང་ཚང་མ་སང་དང་པོ་ཀ་བོ་ཡོད་ནོག། ད་ཨིན་ནི་ང་ཏང་ཁ་ཏང་གོ་མ་སོང་བ་སོང་ལེ་དཀར་རྒྱག་ལེབ་བ་ནོག་ལེ། ཏེ་སྐྱིན་ཨིན་ན་ཙོགས་ལེ་ཡོང་ཆོ་ཁྲབ་ལེ་དང་ཛེ་ཏེ་སྟ་ཀུ་རུ་ཡལ་མར་ལིང་ཨིན་ན་ཟོ་ལེ་ཏེ་ཕུག་ཏལ་དགོན་པ་ཡ་ལེ། ཀ་ས། ཀ་ས་ཇུ་ལེ། ཉེ་རང་ཀ་ནེ་བཞུགས་སེ་ནོག། ང་ཀུ་རུ་ནེ་ལེ། ཀ་ས་ཡ་ལེ། ཨི་ཊ་ནལ་བོ་ཙམ་ཞིག་ཁག་ཅན་དགུན་ལ་ཨི་ཀ་ཁ་ཁོབ་ཏང་ནོག་ཏོག་ཅིག་མོ་ལེ། དགུན་ལ་མ་ཁ་མང་པོ་ཏང་ནོག་ལེ། ཀ་ས། དགུན་ལ་ཁ་མང་པོ་ཏང་ནོག། ཏེ་ཊ་ནལ་བོ་ཅོ་ན་དགུན་ལ་ང་ཏང་ 12 མ་ཧི་ན་ཡུ་པེ་ཏེ་ལུས་ཤེས་ནོག་ལེ། ཨིན་ནོག། ཏེ་དགུན་ལ་ཙི་པི་ཅང་ཨི་ཀ་ལ་ཅོ་དགུན་ལ་མ་དཀགས་པོ་དུག། ཁ་མང་པོ་ཏང་སྤ་ཨེ་ཝ་ལན་ཆི་སོང་སོང་པ་ཙི་པི་ཅང་ཇི་ནང་དུག་ལེ། ཀ་ས། ཏེ་ཨི་ཊ་ནལ་བོ་པེ་ན་ཏེ་ཙི་པི་ཅང་རྒྱལ་ལ་ཆགས་པ་ཡ། ཀ་ས། ཁོ་དག་ས་ང་ཏང་རྒྱབ་ན་གཟིགས་ཁན་བོ་ཨིན་ན་ཟུ་ཤག་མེག་ཙོགས་ཤིག་མཐོང་དུག་པ། ཡུ་ཨིན་ཅེས་གངས་རི་ཨིན་ཅེས་དུག་ཀོག་ཤིག་མོ་ལེ། ཡུ་གངས་དུག་ལེ། ཡུ་ད་རོཌ་བོ་ཙི་པི་ཅང་བར་བར་རེ་རོཌ་བོ་ཡོག་ལ་ཆ་རུག་ལེ་ཙོ། ཀ་ས། ད་དག་ས་ཙི་པི་ཅང་ང་ཏང་པ་ཏ་ཆ་མ་ནོག། ཐོ་རེ་དི་ནེ་དར་ཀོལ་ད་པ་ཡོག་ལ་ད་པ་ཆ་རུག། ཏུ་གངས་སུ་ཙི་པི་ཡོད་ཅེས་དུག་ལེ། ཀ་ས། ད་ཨི་ཀ་ང་ཏང་ཨི་ཀ་མེ་མེ་ཆོས་འབྱོར་ཡང་ལ་ཞིག་འགོ་འཛུགས་ཅོས་པིན། ཏེ་ཀ་ན་ཏེ་ནེ་ཧི་མ་ང་ཏང་པྲོ་ཇེཀ་ཡོད་ཅ་ཤང་རྒྱལ་ལ་བཞུགས་ཏེ་ལས་པི་ཀ་ལ་ཤུགས་ཅན་བཞུགས་ས་ལ་ཀ། མེ་མེ་མ་རོཌ་རྒྱལ་ལ་ཅོས་ཡ་ལེ། ཨི་ཀ་གོ་མ་སར་ཝེ་ཅོ་མོ་མེ་མེ་ཁོ་རང་ནོག་ལེ། ཀ་ས། མེ་མེ་ཙི་མ་ཡོག་དན་རྒྱལ་ལ་ཀྱག་ཅི་ཟེར་ན་མེ་མེ་གོ་མ་རོཌ་ཕིང་ཏེ་ཁྱོང་ཅ་ང་ཡང་ཚང་མ་ལ་ཡང་སྤ་ཚོ་ཚོར་ར་ལེ། མེ་མེ་ཏེ་ནེ་ཨི་ཀ་རོཌ་ཅིག་ཕིང་ཏེ་ཁྱོང་ཅོག་ཟེར་ན། མ་ནེ་ད་མ་ནེ་ཨི་ཙམ་པྲོ་ཇེཀ་ཆེན་མོ་དུག་ཡ། ད་ཏེ་མེ་མེ་ཨི་ཙམ་ཅིག་མེ་ནེ་ཅོས་ཀྱག་ཨིན་ན་མེ་མེ་ཨི་རོཌ་མེ་མེ་རོཌ་པོ་ཏག་ས་ཡོང་ནོག་ལེ། ཏེ་ནེ་མཐོང་ནོག་ལེ། མེ་མེ་མ་རང་ཏེ་མེ་ནེ་ཏེ་ཨིན་ན། ད་ང་ཏང་ཁ་ཅིག་ཡང་སྤ་ཚོ་ཚོར་ར་པ། ད་མེ་མེ་ལེ་གི་དེ་རིང་ཤིང་ཀུ་ལ་ཙོགས་ཤིག་ཉག་ཏེ་རོཌ་ཅིག་ཕིང་ཁྱོང་ནོག་ཟེར་ན། མ་ནེ་ང་ཅ་རྨི་ལམ་ཅིག་ཚོ་ཚོར་ཡ་ལེ། ད་མེ་མེ་བདེན་པ་ཡུ་ཕིང་ཁྱོང་ཅེ་ན་ཏེ། ཏེ་ཞག་ཅིག་ཁྱོང་ཏེ་ཡ་བདེན་པ། ཏེ་ན་བཞག་སྟེ་མེ་མེ་ལ་པདྨ་ཤྲི་འཛིན་སྟངས་དང་། ཏེ་པདྨ་ཤྲི་མེ་མེ་ཧ་ང་ཡོད། མེ་མེ་ཐོབ་ང་ཡོད། ཨི་ཟངས་དཀར་པ་ཚང་མས་ཅོ་ནེ་མེ་མེ་མ་ཨེ་ཟུག་ཡ་ང་ཡ་ཚང་མ་ཁུ་ཤི་སོང་ཡ་ལེ། མེ་མེ་པདྨ་ཤྲི་དང་ཅེས་པོ། མཉམ་པོ་མཉམ་པོ་ངས་ཏེ་འོང་ཟེར་ཏེ་བྷ་རད་སར་ཀར་ལ་མེ་མེ་ཙོགས་ཁོང་ཀུན་ལ་མ་ནེ་ཨི་པདྨ་ཤྲི་སལ་ཅེས་པོ་ངས་ཐུགས་རྗེ་ཆེ་ཟེར་ལེ། ཀ་ས། ནོར་ལེ་མི་ཡ་ཀ་ས་ཀ་ནེ་བཞུགས་སོང་ཡ། ངའི་མིང་ལ་ངག་དབང་ཕུན་ཚོགས་ལེ། ང་ཡལ་ནེ་ལེ། ཀ་ས། ལུང་ནག་ཀ་ས། ད་ཨི་ཤིང་ཀུ་ལ་ཊ་ནལ་འགྲུབ་ཅེས་ཟེར་ལམ་འགྲུབ་ཅེས་ངོ་ན་སུ་སུ་བར་སོན་ཡོད་ཏེ་འོན་ཅིག་མོལ་ལ་ཞུ། བདེན་པ་རང་ཨི་ཀ་ཤིང་ཀུ་ལ་པི་ཀ་བསྟན་འཛིན་ལགས་པ་ལེ། ཚང་མའི་སང་ང་ལ་ད་མེ་མེ་བསྟན་འཛིན་ལགས་མེ་མེ་ཆོས་འབྱོར་ལེ། མེ་མེ་ཆོས་འབྱོར་ལེ་ཁོང་ང་ལའང་གི་རི་བའི་ལས་པོ་འགོ་འཛུགས་སོང་ཟེར་ཏེ་ཡ་ལེ། ང་ག་ཏེའོ་ཤུགས་པོ་མ་ཆེན་མོ་མི་ཡོང་ཅེས་མེ་མེ་ཨི་ཀ་ལས་ཞུ་ཅེས་པོ་ཅེས་མ་ཤུགས་ཆེན་མོ་ཞིག་ཡོང་ཀ་ས་ལེ། ཀ་ས། ད་དོན་དག་པོ་མེ་མེ་ལས་ཞུ་མཁན་པོ་ཅེས་ཏེ་ནེ་གི་རི་བོ་མ་ཨར་སོ་ནེ་ཅོས་ཀྱག་འོང་ལེ། ཀ་ས་ཀ་ས་ལེ། མེ་མེ་ཨི་ཀ་ནེ་ཁོང་ན་ཨི་ཀ་ཏེ་ཀ་ཌི་ཟེལ་ལུ་ཟེལ་ཀ་ལ་ཁྱོངས་ཏེ་ང་ཅ་ཚང་མ་ཏེ་ཟེར་ན་ཨི་ཀ་ཡོངས་པིན་ཀ་ས་ལེ། ས་མན་ནོ་མན་ཏེ་སྐྱ་ལ་ལ། ཀ་ས། ཏེ་ཟེར་ན་མེ་མེ་ཨི་ན་ཀ་དུག་སྟེ་ཁོང་རང་ཨི་ཁོང་རང་ནག་ཤ་མཛད་དེ་ཏེ་ནེ་ཏེ་ཀ་ཟུག་ཤིག་ཁྱོངས་ཏེ་ན་ཙོགས་ལ་མ་ནེ་གི་རི་བི་ཡང་ཏེ་ན་ཇ་ཡ་ཁྱོངས་ཀ་ས་ལེ། ཀ་ས། ཀ་ས་ཐུགས་རྗེ་ཆེ། ཏེ་ནེ་ད་ཡུ་ང་ཏང་ཏེ་ནེ་ 26 ཇུ་ལའི་ཡ་ཏེ་ནེ་པ་རའིམ་མི་ནིས་ཊར་ཡུ་ང་ཏང་ཕརསཊ་བི་ལཱསޓིང་བཏང་སྟེ་ཏེ་ནེ་ལས་འགོ་འཛུགས་ཅོ་ཅེས་ཅོས། ད་ཡུ་ནམ་ཞིག་ཚུགས་པ་ངེ་ཅ་འགྲུབ་ཅེས་སི་རེ་བ་ནོག། ད་ཡོ་ང་ཅ་མ་མགྱོགས་པ་འགྲུབ་ཅེས་སི་རེ་བ་རག། ཅི་ཟེར་ན་ད་ཁོང་ངོ་ནེ་མོལ་ཅེས་ད་ནི་ལོ་ 5 ཚུགས་པ་པུ་ར་ཀམ་པི་ལིཊ་ཆ་ཅེས་ནོག་ཟེར་དུག། ཏེ་བས་ང་ཅ་མགྱོགས་པ་ཏེ་སང་ང་ལ་འགྲུབ་ཅེས་སི་མ་རེ་བ་ཆེན་མོ་རག། ཅི་ཟེར་ན་དག་ས་ང་ཏང་ཤྲི་ན་རེན་དྲ་མོ་དི་སྐུ་མདུན་ང་ཏང་པར་དྷན་མན་ཏྲི་ཁོང་ངི་མ་ནེ་ལས་མ་རྒྱས་པ་དང་གང་ཤན་ཅོ་རུག་ཅི་བས་ཏེ་བས་ང་ཅ་ཏེ་བོ་བ་རོ་ས་རག། ཅི་ཟེར་ན་ཁོང་ངི་ཐང་ཅིག་ཟེར་ར་ཟེར་ཁོང་ངི་ཏེ་ལས་པོ་མ་ནེ་པུ་ར་ཅོ་རུག། ཅི་ཟེར་ན་མོ་དི་དོ་མུམ་ཀིན་ཧེ་ཟེར་ཧན་བོ་ཏེ་བོ་ཁ་ང་ཅ་མ་ནེ་བ་རོ་ས་ཆེན་མོ་རག། ཅི་ཟེར་ན་མགྱོགས་པ་འགྲུབ་ཅེས་སི་མ་རེ་བ་ཆེན་མོ་རག་ལེ། ཀ་ས། ད་དགུན་ལ་ཏེ་ནེ་ཨི་ལ་དག་ས་ད་ང་ཏང་ཊ་ནལ་མ་འགྲུབ་པ་ནོག། ཊ་ནལ་སི་ཀ་ལས་འགྲུལ་ལེ་ནོག། ཏེ་ནེ་དགུན་ལ་ཨི་ལ་ཙམ་ཞིག་ག་བན་ཆེ་ནོག། ཙམ་ཞིག་འགགས་ཏེ་ལུས་ས་ཤིང་ཀུ་ལ་ཁོ་རང་ལེ། ཀ་ས་ལག་བག་ད་ཡོ་ ད་ཁོ་མོ་སམ་མི་ཁ་ནོག་ལེ། ཅི་ཞུ་ན་མོ་སམ་པོ་ཁྱེར་ཏེ་ནང་བར་རེ་ཡིན་ན་ནོ་ཝེམ་བར་རེ་ལ་ཌི་སེམ་བར་ནང་ལ་ཁ་བཏང་ཅེས་ཤུ་རུ་ཆ་དང་ཁོ་འགག་ས་ནོག་ཀྱ། ཅི་ཟེར་ན་བར་རེ་ཁ་ཉུང་བཏང་ན་མ་ནེ་བེ་སི་ལུས་ས་ནོག། དེ་ནས་ཇན་ཝ་རི་ཕེབ་རུ་ཝ་རི་ལ་ཙིག་དེ་མང་ཆེ་འགག་ས་ནོག་ག་ཁ་ཡ་ཟུག་པོ་རོཌ་པོ། དེ་ནས་ད་ཉེ་ཞ་ཨི་ཀ་ན་དེ་ནས་ཉེ་ཞའི་ཡུལ་ན་དེ་ནས་དར་ཆ་ཆ་ན་ལ་ཆ་རུ་བ་ལེ་ཆ་ན་ལ་ཆ་རུ་ཀོག་ཤི་མོ་ལེ། ང་ཞའི་ཡུལ་ནས་ད་དག་ས་ཕི་ལ་ཧལ་ད་ང་ལ་ད་ང་ཞའི་ཡུལ་ནས་ཡིན་ན་ཤིང་ཀུ་ལ་ཁོ་རང་པོ་ཊོབ་པོ་ཡོད་ཟེར་ན་ཤིང་ཀུ་ལ་དར་ཆ་ཆ་ན་ཉེ་ཆ་བན། དག་ས་ཡི་ཉིན་མོ་ཕ་དུམ་དར་ཆ་རོཌ་པོ་ཕིང་ཟེར་ནོག་པ་ལེ། ཅ་དར་རོང་ཡུལ་དེ་དེ་བས་ས་བན་ན་ལག་པ་ག་ད་མ་དར་ཆ་མ་ན་ལི་དང་ལེ་ཉ་ལག་པ་འདྲ་འདྲ་ཙོགས་ཤིག་ཆ་རུ་ཡ། ཙི་བི་ག་ལེ་ཙིག་ཉེ་ཆ་རུ་ད་ཨ་བོ་ཕིང་ཟེར་ནོག་པ་ལེ། དེ་ཅ་དར་རོཌ་པོ་ཕིང་ཟེར་སང་ནི། དེ་ལག་པ་ག་ཙོག་ཙོག་ཤིག་ཆ་རུ་ལེ། ཀ་ས། ཐུགས་རྗེ་ཆེ། དེ་ནས་དག་ས་ཨིན་ན་ཁོར་ལ་དེ་ནས་མེ་མེ་ཆོས་འབྱོར་རི་ཅོ་ཀ་ནས་ལམ་རེ་ཡོད་ན་ཉེ་རང་སྟན་ན་མཛད་ན་ཀོག་ཅིག། དེ་ནས་ང་ཞའི་སོན་ཌུ་ཤོན་ཨི་ཀང་དེ་ནས་མེ་མེ་ཆོས་འབྱོར་རི་ཕྱག་ལས་མཛད་ཀྱག། དེ་ནས་ཤིང་ཀུ་ལ་ཊ་ནལ་ལི་ཀ་དེ་ཀ་ནས་བཞག་སྟེ་ད་ཨི་གི་ལས་པོ་ལ་མ་ཤུགས་ཆེན་གྱུར་ཀྱག་ལེ། ཀ་ས། ཀ་བོ་ནོག་ལེ་ཁོང་ལ། ཡ་ལེ་མེ་ཆོས་འབྱོར་ལམ་པོ་ཨི་ཁན་ནོག་ལེ། ཨ་ནེ་ཨ་ཁ་ག་ལེ་ཤེར་ཅིག་མཐོང་དོ་ལེ། ཨོ་ལེ་ལེ། དེ་ག་ལེ་ཤེར་རི་རྒན་པོ་ནི་ཨི་ན་ཟོ་པབ་ཏེ་ཁྱོང་དེ་ཨི་ལུང་པ་ནི་ཡོད་པན་ལེ། ད་ཅི་ཀ་ཁ་ཁྱེར་ན་ད་ས་ཊ་ནལ་ལི་སུ་རང་ཅི་སྤོཊ་པོ་ནོག་ལེ། དེ་སྟིང་ནི་དེ་ནས་ཁ་ཏང་བབས་སེ་ལེ་ཨི་ན་ཁ་ལེ་ཡོ་ག་གཟིགས་སེ་ཨིན་ནོག་ལེ། ཡོ་ད་ས་མ་ཞིག་ཡོད་ནོག་ལེ། ཨི་ཁ་ནས་ཊོ་པོ་ནས་ནི་མོར་ཅོས་ཏེ་རྒན་ལ་ཨ་མེན་རོཌ་ཁ་ཀོ་ནེག་ཤན་པོ་མེ་མེ་ཆོས་འབྱོར་ཇིས་ཀ་ནི་ལམ་ཨིན་ནོག་ལེ། དག་ས་ནི་ལུས་སེ་ནོག་ཀ་ས། ད་ཨི་ཤིང་ཀུ་ལ་ཊ་ནལ་ནང་ཨི་ལམ་ཚང་མ་ཅོ་ཅེས་སི་ན་སུ་སུ་རི་འབད་བརྩོན་མཛད་དེ་ནོག་ཉེ་རང་ཅི་མོལ་ལེ། ད་ཤིང་ཀུ་ལ་ཊ་ནལ་ཟེར་ཅེས་ན་ལེ་འབད་བརྩོན་ད་ཨི་ཁ་ལེ་ཚང་མའི་སང་ད་གོ་རོན་ལེ་ཝེལ་ཀ་འབད་བརྩོན་མང་ཤོས་མཛད་མཁན་པོ་ད་ལེ་ངས་ག་བསྟན་འཛིན་ལག་པ་ཞུ་ནི་ཡ། ཁོང་ནི་ནམ་ཅིག་ནམ་ང་ཞ་ཐུག་ཡོད་ན་མཉམ་པོ་ཐུག་ཡོད་ན་ཁོང་ཏེ་ན་མོལ་ལེ་པ་བས་ངའི་མི་ཚེ་ན་ཨི་ཉིན་མོ་པ་དུ་མའི་རོཌ་པོ་གྲུབ་ན་འགྲིག་ཨིན་ནོག་ངའི་མག་སད་ཨིན། བ་ཀི་ང་ན་ཅང་པོ་ལི་ཊིགས་ན་ཏེ་ཟུག་ཤིག་ངས་མང་པོ་མི་རག་བསམ་སྟེ། ཏེ་མ་ཚད་ཡ་ལེ་ཨི་ཁ་ཙམ་གྱི་པོ་ལི་ཊི་ཀལ་ལི་ཌར་ཡོད་ལེ། ཚང་མའི་གི་སང་ཡོ་ཀྱག་ལེ། སྔུན་ལ་ཅོན་ཡོང་སྐྱག། ད་མེན་པོ་ཁྱེར་ཏེ་ན་ཁོང་ངི་ཅི་ཅོས་སྐྱག་ལེ། ཁོང་ངི་ཕའིལ་པོ་ཁོང་འཕྲུལ་ཆས་དང་ཏེ་མཉམ་པོ་མཉམ་པོ་ཁོང་རང་སྔུན་ལ་BJP ན་ཡོད་པའི་ས་ནས་BJP སར་ཀར་ཡོང་ང་མཉམ་པོ་ཀྱག་ལེ། མ་ཧྲན་ཏེ་ཨི་ཁ་ཤུགས་སོང་ཡ་ལེ། བདེན་པའི་མ་ཟེར་བའི་ཨི་ས་སྔུན་ལ་ཡེ་ཚང་མ་སྐྱོད་དེ་ཨིན་ནོག། སྔུན་ལ་དེ་རིང་སང་ལོ་10འི་སྔུན་ལ་ཟངས་དཀར་རུང་ལ་ཨི་ཙོགས་མེད་པ་ཡ་ལེ། རོཌ་ཟེར་ཙོགས་ཀོ་ནེག་ཊི་བི་ཊི་ཟེར་ཙོགས་ད་དག་ས་ལེ་རོཌ་མ་ཚད་ལེ་ཨི་ཊ་ནལ་ལའང་ཤུར་འགོ་འཛུགས་སོང་སེ་ཨིན་ནོག་ཡ་ལེ། ད་ལོ་ལྔ་དྲུག་གི་ནང་ཡོ་གྲུབ་སྟེ་ཡ་དེས་ལ་ལྟད་ཅན་ཟེར་ནོག་ལེ། ཡོ་ང་ཏང་དེས་ལ་ལྟད་ན་ང་ཏི་དེས་པེ་མ་ཁོ་རང་ཨུབ་ལབ་དི་ཆེན་མོ་ཆ་ཅེ་ནོག་ཡ་ལེ། ཀ་བོ་ཁྱེར་ཏེ་ནང་ང་ཏང་རཱཇ་དྷ་ནི་དང་ཨ་གར་ཨི་གའུ་ཚང་མ་ཀོ་ནེག་ཡོད་ན་བོར་ཌར་ལ་སུ་བི་དྷ་ཤལ་ཅེས་ཟོལ་ཅེས་ཅི་ཚང་མའི་ཕེ་ལེ། མ་ཨི་ཁ་ལ་ཅོ་ལ་པུ་ར་ལ་དྭགས་སི་མི་མང་སེ་ངའི་བསམ་པའི་ནང་ཁོང་ནི་རོགས་སྐྱོད་ཀྱག་སེ་མ་རག་ལེ། ཡབ་ནི་མི་ཞིག་ཤུགས་བཏང་བཞིན་གྱི་མེད་ན་མི་མདུན་ལ་ཆ་ག་ནི་མི་ལའང་ཕོ་ས་ཨེར་གེས་དང་སྐྱེ་མེད་མཁན་པོ་ཁོ་བདེན་པའི་ཨིན་ནོག་ག་ལེ། ཚང་མ་ཐུགས་རྗེ་ཆེ་དང་ཇུ་ཟེར། ནིའུ་ཛི་ 18 ལ་ཉེ་རང་ཁ་གོ་རོན་ཛི་རུ་ཁ་ཁྱོད་ཅེས་པོ་བདེན་པའི་སྙིང་ཐག་པ་ནས་ང་ཟངས་དཀར་པ་ཚང་མ་ཕྱོགས་ནས་སྙིང་ཐག་པ་ནས་ཇུ་ཇུ་ཐུགས་རྗེ་ཆེ་ཞུན་ཀ་ས་ལེ། ཡ་ཇུ་ལེ། ཡང་དྲི་བ་ཅིག་ཅིག་དེ་ནས་ཉེ་ཞའི་དེ་ནས་དོན་ཚན་གསུམ་མ་ཁག་ཅན་ཡོད་མེད་ས་ཅན་ག་ཙམ་ཞིག་ང་རྒྱུས་ཡོད་མཁན་དེ་ནས་ཟངས་དཀར་ལ་ཌིས་ཊིག་ཐོབ་དགོས། དེ་ནས་མོ་པ་དུམ་ར་སྐྱ་རོཌ་སྒྲུབ་དགོས། དེ་ནས་ཤིང་ཀུ་ལ་ཊ་ནལ་ཨི་ཚང་ཀ་ཨིན་མོན་པེ་ན་ཀོག་ཤི་མོལ། ཀ་ས་ལེ། ཡོ་ཁྱེར་ཏེ་ན་ང་ཞི་མ་ཌི་མཱནཌ་རྙིང་པ་ཞིག་ནོག་ལེ། ཨི་རོཌ་ཟེར་ཙོགས་ད་ཌིས་ཊིག་ཀུན་ལེ། མ་ད་ས་ཨི་ཟངས་དཀར་ཀུན་བ་ཀི་ཌིས་ཊིག་ཀུན་ནས་སང་ལེ་ཟངས་དཀར་བོ་ཁྱེར་ཏེ་ན་ང་ཞ་ཌིས་ཊིག་ཧེཌ་ཀོ་ཊར་ནས་མན་ 250 ཀི་ལོ་མི་ཊར་ཅིག་ཐག་རིང་སོང་པ་ང་ཞ་མ་ཁོ་རང་པྲོབ་ལེམ་སམ་ན་ཅོ་དགོས་ཏེ་ལེ། ཕའིལ་ཅིག་ཅིག་སེན་ཅོ་ཁྱེར་དགོས་ཡོད་ན་ང་ཞ་ཀམ་སེ་ཀམ་ལེ་ 10-12 ཧ་ཟར་རེ་ང་ཞ་ཁར་ཆ་ཆ་ནོག་ལེ། ག་རི་ཀི་ར་ཡ་ཏོང་ཨ་ཁ་རུམ་ཅིག་ཅོས་སེ་འདུག། ཧེཌ་ཀོ་ཊར་ལ་སོང་ནས་འདུག། དེ་ཕེ་ལེ་ཨི་བོ་ཁྱེར་ཏེ་ན་ལེ་སེང་ཤན་ཅོ་ཅེས་ལ་མ་སྙིང་ཐག་པ་ནས་ཐུགས་རྗེ་ཆེ་དང་ང་ཏང་ཟངས་དཀར་པ་ཚང་མ་མ་ཐད་པོ་རག་མ་ཚད་པུ་ར་ལ་དྭགས་ལ་ཡུ་ཌིས་ཊིག་ལྔ་སལ་ཅེས་པོ་མོ་དི་སར་ཀར་ལ་སྙིང་ཐག་པ་ནས་ཐུགས་རྗེ་དེ་ཀ་ཕྱག་ལས་མཛད་མཁན་ཚང་མ་ལེ་སྙིང་ཐག་པ་ནས་ཐུགས་རྗེ་ཆེ་ཞུན་ལེ། མ་ཚང་མའི་ཕི་མ་ཡར་རྒྱས་ཧྲན་ཏེ་ཆ་ཅེས་ནོག་ས་མ་རག་ཀ་ས། ཐུགས་རྗེ་ཆེ། དེ་ནས་ཁོང་ཨི་ཀ་ན་ཟངས་དཀར་པ་རེ་བཞུགས་སེ་པིན། དེ་ནས་ཨི་ཀ་ང་ཞ་དག་ས་ཨི་ཤིང་ཀུ་ལ་ཊ་ནལ་དེ་ནས་ཨི་ཀ་ཊ་ནལ་ལི་ང་ཞའི་ལྷན་ཅིག་བརྩོན་འགྲུས་ཅོས་པིན། ཨི་ཀ་ན་ལ་སང་འགྲུལ་ལེ་ནི་ནོག། དེ་ནས་ཀ་ཟུག་ཁོང་བཞུགས་མཁན་ནང་བཞིན་དེ་ནས་ང་ལ་དེ་ནས་ཟངས་དཀར་རི་དོན་ཚན་མེན་གསུམ་ཡོད་ཀྱག། དེ་ནས་ཀ་ན་དེ་ནས་ཟངས་དཀར་ལ་ཌིས་ཊིག་དེ་ཡང་དེ་ནས་ངེས་ཐུབ་ང་ཏང་ཨ་མིད་ཤའི་ཊུ་ཝིཊ་ཅིག་བརྒྱུད་དེ་ང་ཏང་བརྒྱུད་སོང་། དེ་ནས་དེ་ནས་མན་པ་ནེ་མོ་པ་དུམ་དར་ཆ་རོཌ། ཨོ་དེ་ནས་དེ་མན་པ་དེ་ནས་ཡང་ཨི་ན་ཤིང་ཀུ་ལ་ཊ་ནལ་དེ་དོན་ཚན་མ་ཆེན་མོ་གསུམ་ཡིན་པིན། དེ་ནས་དག་ས་ང་ཏང་ཨི་ཚང་མའི་ཀ་ང་ཏང་ཨི་ནེ་མོ་པ་དུམ་དར་ཆ་རོཌ་རི་གང་དེ་ནས་ཤིང་ཀུ་ལ་ཊ་ནལ་གྱི་ལ་ཟུ་ལེ་ནོག། དེ་ནས་ཌིས་ཊིག་པོའང་དེ་ནས་མགྱོགས་པ་ནོ་ཊི་ཕི་ཀེ་ཤན་མིགས་ཏེ་སེང་ཤན་ཅོ་ཅེས་སི་ཁོང་ཨུ་མིད་ནོག། तो अभी हम शाम के वक्त पादुम पहुंच गया, शिंकुला टनल होते हुए शिंकुला टनल जो काम चल रहा है वो दिखाने की कोशिश किया। तो इस वक्त हम पादुम पहुंचे, हमारे साथ चाह कॉन्स्टिट्यूएंसी की काउंसलर तंजिन लकपा जी है। तो सर, जो पीएम ने करगिल विजय दिवस के दिन जो वर्चुअली इसको इनॉग्रेशन किया, जो काम के लिए फर्स्ट ब्लास्टिंग किया, तो काम अभी शुरू हो रहा है, तो क्या कहेंगे, कितना इम्पोर्टेंट है जो Shinkula टनल? देखिए, शिंकुला टनल जो है, हमारे देश भर के लिए, देश की सीमा सुरक्षा के लिए बहुत ही महत्वपूर्ण है, बहुत ही ज़रूरी है और इम्पोर्टेंट रहेगा हमेशा के लिए, क्योंकि ये लद्दाख पूरा क्षेत्र जो है, हमारे मेनलैंड से कट ऑफ रहते थे सर्दियों में, खासकर बर्फ़बारी की वजह से काफ़ी महीने तक। तो इसके वजह से बहुत सारे दिक्कतें आते थे हमारे सीमा कर्मियों को, जैसे कि हमारा man power supply के लिए हो या machineries equipment supply के लिए हो। तो शिंकुला टनल बनने के बाद लद्दाख जो ट्विन बॉर्डर है, वो पूरे देश भर के साथ साल भर के लिए वो कनेक्ट रहेंगे। उस हिसाब से फिर हम लोग समझ सकते हैं कि देश के लिए, सीमा सुरक्षा के लिए कितना इम्पोर्टेंट हो सकता है। तो ये मैं धन्यवाद देना चाहूँगा मोदी सरकार को, उनके फर्स्ट टर्म में सैंक्शन हुआ था और रिसेंटली 26 जुलाई के दिन, विजय दिवस के दिन, first ground breaking blast उनके शुभ हाथों से हुआ है। तो आने वाले 2-4 साल में ये कनेक्ट करने का टारगेट सरकार ने रखा हुआ है और आने वाले पार्लियामेंट्री इलेक्शन से पहले पहले ये कनेक्ट करने की कोशिश कर रहा है सरकार। और हम चाहेंगे कि शिंकुला टनल जो है वो मोदी टनल बने। हमारा ये सपना है। हमने हर जगह आग्रह भी किया है कि इसको जल्दी से जल्दी बनाएं और खाली देश भर के साथ साथ हमारे जितना इस वैली में जितने भी गांव पड़ते हैं या ज़ांस्कर क्षेत्र है, तो उसके इकोनॉमिक अपलिफ्टमेंट के लिए बहुत ही ज़रूरी है। टूरिज़्म का बढ़ोतरी होगा तो लोगों को यहाँ पे काम मिलेंगे। तो जिस तरह हमारा स्टूडेंट लोग बाहर पढ़ने के लिए जाते थे तो बहुत सारे डिफ़िकल्टीज फेसेस करना पड़ता था, रोड नहीं होने की वजह से या हमारा पासेस बंद होने की वजह से। उसी तरह इमरजेंसी पेशेंट का इवैक्यूएशन के लिए या इमरजेंसी कहीं भी ले जाना, चंडीगढ़, जम्मू, दिल्ली ले जाने के लिए हमें दिक्कत नहीं होगा। ये सारा चीज़ें अब मतलब हम शिंकुला टनल बनने से कितना फ़ायदा होगा अगर हम बोलेंगे ना, तो उसका कोई अंदाज़ा ही नहीं, कोई लिमिट है नहीं है। क्योंकि अभी देखिए, हमारा जब बॉर्डर डिस्प्यूट होता है या चाइना के या पाकिस्तान के साथ, तो शॉर्टेस्ट रूट पड़ता है वाया शिंकुला टनल के through, shortest route to China border, shortest route to Pakistan border। Zanskar centrally located है, तो यहाँ से कारगिल साइड में भी हम पाकिस्तान बॉर्डर पे इजीली पहुँच सकते हैं, इसलिए बहुत ज़रूरी है। सर, इसका जो प्रोजेक्ट कॉस्ट है कितना है, क्योंकि ये बहुत ही इम्पोर्टेंट टनल बनने वाला है। तो देखिए, इसमें हमारे देश के रक्षा मंत्री जी का मैं धन्यवाद दूंगा। अभी तक 1681 करोड़ जो है वो रिलीज हो चुका है, लेकिन एस्टिमेटेड कॉस्ट इसका नियरली 6000 करोड़ है। तो हर साल इसका मेरे ख्याल से कॉस्ट तो बढ़ते जाएंगे, लेकिन देश के लिए बहुत लाभदायक होगा ये शिंकुला टनल। बहुत बहुत धन्यवाद काउंसलर साहब। तो ये थे हमारे जो एक ग्राउंड से आप लोगों के लिए शिंकुला टनल के ऊपर एक रिपोर्ट। जिस तरह से लकपा साहब ने बताया, ये इम्पोर्टेंट कितना रहेगा ज़ांस्कर निवासी को तो रहेगा ही रहेगा, और साथ ही साथ सीमा सुरक्षा के लिहाज से भी बहुत इम्पोर्टेंट रहेगा। जिस तरह से लकपा साहब ने बताया, अभी तक 1600 करोड़ लगभग रिलीज हो चुका है, तो अभी इसका लगभग एस्टिमेटेड कॉस्ट है 6000 की करोड़ में। और मेरे साथी सनम रिंचेन, न्यूज़ 18 के लिए ज़ांस्कर से।